ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡང་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡང་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་ནི། ལྷ་ཡི་བུས་ཞུས་པའི་མདོ་ལས། ཆོས་རྣམས་ཐམས་ཅད་བཀའ་དང་བསྟན་བཅོས་ནས། ལེགས་པར་གསུངས་དང་དེ་ཡི་དགོངས་འགྲེལ་པ། དེ་ཡི་དབང་གིས་ཤཱཀྱའི་བསྟན་པ་ནི། འཇིག་རྟེན་ཁམས་འདིར་ཡུན་རིང་གནས་པར་གྱུར། ཅེས་གསུངས་པ་ལྟར། སྤྱིར་བཏང་ནི་རྒྱལ་བའི་བཀའ་དང་། རྗེས་འཇུག་མཁས་པའི་དགོངས་འགྲེལ་ཞུས་ཏེ་བསྟན་བཅོས་སྣ་ཁ་གཉིས་སུ་ཡོད་མཁན་ནི་ནང་ནས་རྒྱལ་བའི་བཀའ་ནི་རྒྱ་ཆེ་ལུང་ནི་གྲངས་མང་བདག་ཅག་སྙིགས་མ་ལྔ་བདོའི་གི་སེམས་ཅན་ཐམས་ཅད་མ་ཤེས་པ། མ་རིག་པ། བློ་གཡེང་བ་ལ་སོགས་པའི་བཞག་སྟེ། ད་ལས་སླ་མོ་ན་མཉམ་པོ་ཧ་གོ་ཐུབ་ཅེས་ལ་མ་ཁག་པོ་ཡིན་པ་སང་། འོ་ད་དེ་ལས་སླ་མོ་ན་མཉམ་པོ་ཧ་གོ་ཅེས་སི་ཐབས་ལ། ཐབས་རྒྱལ་ཤོས་པོ་རྗེས་འཇུག་མཁས་པའི་བསྟན་བཅོས་ལ་རག་ལས་ཏེ་ཡོད་དེ་ཡིན་ཀྱག། ད་དེ་ཚོ་བ་རྗེས་འཇུག་མཁས་པའི་བསྟན་བཅོས་པོ་ལ་ཡང་། བོད་མཁས་པའི་བསྟན་བཅོས་དང་རྒྱ་གར་མཁས་པའི་བསྟན་བཅོས་གསུངས་མཛད་དེ་སྣ་ཁ་གཉིས་སུ་ཡོད་མཁན་ནི་ནང་ནས། ད་དག་ས་ཡིན་ན་སྐབས་ལ། དེ་ནས་བོད་མཁས་པ་ཀའོ། མཉམ་མེད་སྒམ་པོ་པ་གསུངས་མཛད་དེ་དེ་ནས་ཁོང་གི་ཉམས་ལེན་ནི་གསུང་ཆོས། དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ནང་། དེ་ལ་ཡང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན། སྤྱི་སྡོམ་དྲུག་ཡོད་མཁན་ནི་ནང་ནས་ད་དག་ས་ང་དང་ཐབས་ནི་དེ་ཡི་གདམས་ངག་གསུངས་པ་མཛད་དེ་གདམས་ངག་གི་སྐབས་ནས་འཕྲོས་ཏེ་ཡོངས་ཏེ། ད་དེ་བོ་ལ་ཚེ་འདི་ཡི་གཉེན་པོ། སྤྱོད་ཡུལ་ལ་ཆགས་པའི་གཉེན་པོ། མི་རྟག་པ་བསྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ། འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ། བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་པ་མཛད་དེ་གདམས་ངག་སྣ་ཁ་བཞི་ཡོད་མཁན་ནང་ནས། ད་དག་ས་ང་དང་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གི་སྐབས་ནས། སེམས་བསྐྱེད་པོ་ལ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གསུངས་པ་མཛད་དེ། ད་དེ་ཚོ་བའི་སེམས་བསྐྱེད་དེ་ཚིར་ཀ་འོང་ལ་སྣ་ཁ་12་གསུངས་པ་མཛད་དེ། ད་དེ་ནང་ནས་ད་ང་དང་ཐ་མ་བོ་ཡིན་ཀྱག་ཀའོ། ད་ང་དང་སེམས་བསྐྱེད་དེ་གནས་སྐབས་པའི་ནང་ན་གོ་མ་ག་ཟུག་དེ་ནས་དེ་བོ་གསུངས་པ་མཛད་དེ་འདུག། བྱང་ཆུབ་སེམས་བསྐྱེད་དེ་བསླབ་བྱའི་སྐབས་ནས་ད། དབྱེ་བ་དམིགས་ཡུལ་རྣམ་པ་དང་། སྒོམ་ཐབས་སྦྱོང་ཚུལ་ཡོན་ཏན་ཏེ། དེ་ལྟར་དྲུག་པོ་འདི་དག་གིས། བྱམས་པ་ཚད་མེད་ཡོངས་སུ་བསྡུས། ད་དེ་ནང་ནས་ང་དང་བྱམས་པ་ཚད་མེད། དེའི་སྟེང་ནས་སྙིང་རྗེ་ཚད་མེད་དེ་གནས་སྐབས་ལ་དབྱེ་བ་དམིགས་ཡུལ་རྣམ་པ་དང་། སྒོམ་ཐབས་སྦྱོང་ཚུལ་ཡོན་ཏན་ཏེ། དེ་ལྟར་དྲུག་པོ་འདི་དག་གིས། སྙིང་རྗེ་ཚད་མེད་ཡོངས་སུ་བསྡུས་གསུངས་པ་མཛད་དེ། ད་དེ་ཚོ་བའི་བྱམས་པ་ཚད་མེད་ནང་སྙིང་རྗེ་ཚད་མེད་དེ། བྱམས་པ་ཚད་མེད་དེ་བཞག་སྟེ་སྙིང་རྗེ་ཚད་མེད་པོ་སྐྱེད་ཀྱག། སྙིང་རྗེ་ཚད་མེད་དེ་རྒྱུ་བཅོས་ཏེ། འོ་ད་དེ་ནི་ང་དང་བྱང་ཆུབ་ཀྱི་སེམས་ཞུ་མཁན་པོ་སྐྱེད་ཀྱག་སོང་པ་སང་ད་བྱང་ཆུབ་སེམས་བསྐྱེད་དེ་སྐབས་ལ། དེ་ནི་རྟེན་དང་ངོ་བོ་དབྱེ་བ་དང་། དམིགས་པ་རྒྱུ་དང་ལམ་ཡུལ་དང་། ཆོ་ག་ཕན་ཡོན་ཉེས་དམིགས་དང་། ཆོས་རྒྱུ་བཅོས་ཐབས་བསླབ་བྱ་སྟེ། 12་པོ་འདི་དག་གིས། བྱང་ཆུབ་མཆོག་གི་སེམས་བསྐྱེད་བསྡུས་གསུངས་པ་མཛད་དེ། ད་དོན་ཚན་12་སི་ཐོག་ནས་བྱང་ཆུབ་སེམས་བསྐྱེད་དེ་བསླབ་བྱའོ་གསུངས་པ་ནོག། འོ་ད་དེའི་ནང་ནས་ད་ནི་ང་དང་ད་ཐ་མའི་སྐབས་ལ་ཁའོ་དོན་ཚན་12་པ་བསླབ་བྱ་གསུངས་པ་མཛད་པའི་སྐབས་ནས། དེ་ནས་བསླབ་བྱ་བོ་ལ་ང་དང་སྨོན་པ་སེམས་བསྐྱེད་དེ་བསླབ་བྱ་དང་། འཇུག་པ་སེམས་བསྐྱེད་དེ་བསླབ་བྱ་ཞུས་ཏེ། ད་དེ་ནང་ནས་མདང་སྨོན་པ་སེམས་བསྐྱེད་དེ་བསླབ་བྱའི་གནས་སྐབས་ལ་སེམས་ཅན་བསླུ་མེད་བཏང་བ་དང་སེམས་དེའི་ཕན་ཡོན་དྲན་བྱ་དང་ཚོགས་གཉིས་གསོག་པར་བྱ་བ་དང་ཡང་ཡང་བྱང་སེམས་སྦྱང་བ་དང་དཀར་ནག་ཆོས་ཀྱི་བླང་དོར་ཏེ་ལྔ་པོ་སྨོན་པའི་བསླབ་བྱར་བསྡུས་གསུངས་ཏེ་སྨོན་པ་སེམས་བསྐྱེད་དེ་བསླབ་བྱའི་གནས་སྐབས་ལ་དོན་ཚན་ལྔའི་ཐོག་ནས་གསུངས་པ་མཛད་ས་ལ་ལེ། ད་དེ་རིང་ང་དང་འཇུག་པ་སེམས་བསྐྱེད་དེ་བསླབ་བྱ་ཞུ་མཁན་པོ་ཡིན་ནོག་ཡིན་ན་ཟུག་གི། འཇུག་པ་སེམས་བསྐྱེད་དེ་བསླབ་བྱ་བོ་ལ་དངོས་དང་སྤྱི་ཡོངས་ནས་བཤད་མཁན་ནང་གཉིས་ཡོད་མཁན་ནང་ནས་ད་མགོ་མ་ང་དང་རྒྱས་པའི་ཚུལ་ལ་མེན་པ་སྤྱི་ཡོངས་ནས་ད་འཇུག་པ་སེམས་བསྐྱེད་དེ་བསླབ་བྱ་ཟེར་ཏེ་མཁན་པོ་གསུངས་ཀྱང་། ཀ་བོ་ཁྱེར་ཏེ་ན་དེ་ནི་ང་དང་མགོ་མ་སྤྱི་ཡོངས་ནས་ང་དང་བཤད་ཅེས་པོ་ལ་ཕ་རོལ་ཏུ་ཕྱིན་པ་དྲུག་དོན་དག་པོ་ང་དང་སྤྱི་ཡོངས་ནས་བསྡུས་ཏེ་བཤད་མཁན་ཅིག་ནང་ཕ་རོལ་ཏུ་ཕྱིན་པ་དེ་ནི་ང་དང་དྲུག་ག་ལམ་བསླབ་ཚུལ་ག་ཟུག་ཅིག་ཡིན་མིན་བསྟན་མཁན་ནང་གཉིས་ཡོད་མཁན་ནི་ནང་ནས་ད་སྤྱི་ཡོངས་ནས་གསུང་བ་མཛད་མཁན་པོ་ཡིན་ཀྱང་འཇུག་ད་ལེའུ་11པ་ཕར་ཕྱིན་དྲུག་གི་རྣམ་གཞག་འཇུག་པ་བྱང་ཆུབ་ཏུ་སེམས་བསྐྱེད་པའི་བསླབ་བྱ་ནི་རྣམ་པ་གསུམ་ཡིན་ཏེ། ལྷག་པ་ཚུལ་ཁྲིམས་ཀྱི་བསླབ་པ་དང་། ལྷག་པ་སེམས་ཀྱི་བསླབ་པ་དང་། ལྷག་པ་ཤེས་རབ་ཀྱི་བསླབ་པའོ། དེ་ལྟར་ཡང་བྱང་ཆུབ་ལམ་སྒྲོན་ལས། འཇུག་པའི་སེམས་ཀྱི་བདག་ཉིད་སྡོམ་གནས་པས། ཚུལ་ཁྲིམས་བསླབ་པ་གསུམ་ལ་ལེགས་བསླབས་ནས། ཚུལ་ཁྲིམས་བསླབ་པ་གསུམ་ལ་གུས་ཕྱིར་འགྱུར། ཞེས་གསུངས་སོ། གསུངས་པ་མཛད་དེ། ད་ཀ་བོ་ཁྱེར་ཏེ་ན་ང་དང་དབྱེ་བའི་གནས་སྐབས་ལ་ད་ལམ་བསླབ་པ་གསུམ་ཞུ་ནོག་ཀ་བོ་ཁྱེར་ཏེ་ན་ལམ་དངོས་གཞིའི་བསླབ་པའི་གནས་སྐབས་ལ་ལྷག་པ་ཚུལ་ཁྲིམས་ཀྱི་བསླབ་པ་ཞུ་ན་མཉམ་པོ་ཀ་བོ་ང་དང་ལྷག་པ་ཟེར་ཏེ་གསུངས་པ་མཛད་དེ་འདུག་ལྷག་པ་ཞུ་ན་དེ་བས་སང་འཇིགས་ས་དེ་བས་སང་ང་ཆེ། འོ་ད་དེ་བས་སང་ཚ་ལྷག་པ་ཞུ་མེད་ད་འོ་དེ་ལྷག་པ་བོ་ཡིན་ཀྱང་། ག་བས་སང་ཚ་ལྷག་པ་ཡིན་ཀྱང་ཞུ་ན། ཚུལ་ཁྲིམས་པོ་ལ་ང་དང་སྣ་ཁ་གསུམ་ཡོད་མཁན་ནི་ནང་ནས། ད་དག་ས་ཡི་ཚུལ་ཁྲིམས་ངོ་མ་བོ་ཀ་བོ་ང་དང་ལམ་བསླབ་བྱ་ཅན་པོ་འཇིགས་སྐྱོབ་ཀྱི་ཚུལ་ཁྲིམས་དང་ལེགས་སྨོན་ནི་ཚུལ་ཁྲིམས་པའི་སང་ཚ་ལྷག་པ་ཡིན་ནོག་ཞུ་ནོག་དེ་བོ་སྐྱོད་ཚ། དེ་ན་ལྷག་པའི་སེམས་ཀྱི་བསླབ་པ་ཞུ་ན་མཉམ་པོ་ཏིང་ངེ་འཛིན་ནི་བསླབ་པའང་དེ་བས་སང་ཚ་ལྷག་པ་ཡིན་ནོག་ཟེར་ན་མཉམ་པོ་ཀ་བས་སང་ལྷག་པ་ཡིན་ནོག་ཞུ་ན། ཡིན་ན་ཟུ་བ་ང་དང་འཇིག་རྟེན་ནི་དེ་ནི་བསམ་གཏན་མ་སྒོམ་ཅེས་མང་པོ་ཡོང་ང་ནོག་དེ་ན་གཙོ་བོ་འཇིག་རྟེན་ནི་ཕྱི་རོལ་པ་བོ་ནི་བསམ་གཏན་ན་སྒོམས་ཏེ་སྲིད་པའི་རྩེ་མོ་ཚགས་པ་ཆ་ཅེས་ཅན་ཡོང་ང་ནོག་དེ་ཙོགས་པའི་བསམ་གཏན་ནི་བསླབ་པ་ཞིག་མེན་པ་ལ་དེ་ནི་དེ་བས་སང་ཚ་ལྷག་པ་ཀ་བོ་ཁྱེར་ཏེ་ན་དེ་ནི་ལྷག་པའི་དེ་ནི་ཏིང་ངེ་འཛིན་ཟེར་མཁན་པོ་དེ་བས་སང་ཚ་ལྷག་པའི་ཏིང་ངེ་འཛིན་ཟེར་གྱུར་ཏེ་ཡོད་དེ་ནོག་ཞུ་ཡོད་ཀྱང་། གཉིས་པ་བོ་སྐྱོད་ཚ། ད་གསུམ་པ་བོ་དེ་ནི་ལྷག་པ་ཤེས་རབ་ཀྱི་བསླབ་པ་ཞུ་མཁན་པོ་ལ་ད་ང་ལ་ང་དང་འཇིག་རྟེན་པའི་ཤེས་རབ། ཡ་དེ་ནི་འཇིག་རྟེན་ལས་འདས་པ་མིན་པའི་ཤེས་རབ། འཇིག་རྟེན་ལས་འདས་པ་ཆེན་པོའི་ཤེས་རབ་ཟེར་ཏེ་སྣ་ཁ་གསུམ་གསུངས་པ་མཛད་དེ་འདུག་པ། འོ་དེ་བས་ན་ནི་དེ་ནི་འཇིག་རྟེན་པའི་ང་དང་ད་ལྟོ་གོས་གཏམ་གསུམ་མི་ཚེ་གོ་ཆོད་ཅེས་གཅིག་པོའི་བསམ་ཞིག་ག་དེ་ན་ནང་དང་དེ་རིང་འཇིག་རྟེན་ནི་དུས་ལ་དེ་ནི་སློབ་སྦྱོང་ཅིག་བཅོས་ཏེ་རང་གི་གྲོད་པ་འགྲངས་ཅེས་ཙམ་ཞིག་ཡ་དེ་ནི་ང་དང་འཇིག་རྟེན་ནི་ནང་གནས་སྐབས་དགོས་འདོམ་ཅན་ནི་ཀླད་པ་ཞིག་ནུས་རྩལ་ལྡན་ཅེས་ཙམ་ཞིག་ག་དེ་ཟུག་མ་ནི་མེན་ནོག་ཞུ་ནོག་གཅིག་དེ་བས་སང་ཚ་ལྷག་པ། གཉིས་པ་བོ་དེ་ནི་འཇིག་རྟེན་ལས་འདས་པ་མིན་པ་ཞུ་ན་མཉམ་པོ་ཉན་ཐོས་དང་རང་སངས་རྒྱས་ཀུན་ནི་ཤེས་རབ་པའི་སང་ཚ་ལྷག་པ་ཞུ་ནོག་ད་དེ་སང་ཚ་ལྷག་པ་ཀ་བོ་འཇིག་རྟེན་ལས་འདས་པ་ཆེན་པོའི་ཤེས་རབ་ཞུ་མཁན་པོ་ད་དེ་ཐེག་པ་ཆེན་པོའི་ལམ་མ་དེ་ནི་ང་དང་ཉམས་ལེན་བཅོ་ཅེས་ཅན་ནི་ཚིར་ཀ་དེ་བོའང་དེ་ནི་ཐེག་པ་ཆེན་པོའི་སེམས་བསྐྱེད་ནང་འབྲེལ་ཡོད་མཁན་ནི་ཤེས་རབ་མ་ནི་ནུས་པ་ཅན་ནི་ཤེས་རབ་ཆེན་མོ་ཞིག་གྱུར་ཏེ་ཡོད་དེ་ནོག་ཞུ་ཡོད་ཀྱང་བསླབ་པའོ། ད་བྱང་ཆུབ་ལམ་སྒྲོན་ནི་ནང་གསུངས་པ་མཛད་མཁན་ནང་བཞིན་ནི་འཇུག་པའི་སེམས་ཀྱི་བདག་ཉིད་སྡོམ་གནས་པས་ཟེར་ན་མཉམ་པོ་ད་འཇུག་པ་སེམས་བསྐྱེད་དེ་རང་བཞིན་ཅན་ནི་ཀ་བོ་ང་དང་ཚིར་ཀ་སྡོམ་ཀ་བོ་ཁྱེར་ཏེ་ན་འཇུག་པ་སེམས་བསྐྱེད་དེ་སྡོམ་པའོ་ཞུ་ནོག་དེ་ཙོགས་པོ་གནས་པ་ཟེར་ན་མཉམ་པོ་སུ་ཞིག་ག་དེ་སྡོམ་པའོ་རང་ལྡན་ན་རང་རྒྱུད་ལ་ལྡན་ན་མཉམ་པོ་ དེ་ལྡན་མཁན་པའི་བྱས་ཏེ་སྡོམ་པའོ་ཞུས་ཏེ་ང་དང་ཡོད་མཁན་པའི་བྱས་ཏེ་ཞུ་ནོག་ད་མ་ཉམས་པ། དེ་ན་ཅི་ཆ་ཀྱག་ཟེར་ན་ཚུལ་ཁྲིམས་བསླབ་པ་གསུམ་ལ་ལེགས་བསླབས་ནས། ད་དེ་ནས་སྡོམ་པ་ཞུས་ཏེ་འདུག་དང་ཅི་གཅིག་པོ་མེན་ནོག་ལམ་ཚུལ་ཁྲིམས་ ཀ་བོ་ཁྱེད་ལྟ་ན་སྡོམ་པ་དང་འབྲེལ་ཡོད་མཁན་ནི་ཚུལ་ཁྲིམས་ནང་མཉམ་པོ་ཁོ་མ་ནི་རང་བཞིན་ནི་འབྲེལ་ཤུགས་ཆེན་མོ་ཅན་ཅིག་གྱུར་ཏེ་ནང་དེ་ནི་བསླབ་པ་ཀ་བོ་ཚུལ་ཁྲིམས་ཀྱི་བསླབ་པ། ཏིང་ངེ་འཛིན་གྱི་བསླབ་པ། ཤེས་རབ་ཀྱི་བསླབ་པ་གསུམ་པོ་རྒྱལ་ལ་བཅོས་ཏེ་བསླབ་དགོས་ཤེས་ཅན་ཡིན་ནོག། ད་དེ་བོ་ཚེ་རིམ་པ་བཅོ་ན་ཚུལ་ཁྲིམས་ཀྱི་བསླབ་པ་རྒྱལ་ལ་ཞིག་ཡོད་ན་དེ་བས་བྱས་ཏེ་ཏིང་ངེ་འཛིན་གྱི་བསླབ་པ་སྐྱེད་ཀྱག། ཏིང་ངེ་འཛིན་གྱི་བསླབ་པ་རྒྱལ་ལ་ཡོད་མཁན་བས་བྱས་ཏེ་ཤེས་རབ་ཀྱི་བསླབ་པ་ཟེར་མཁན་པོ་སྐྱེད་ཀྱག། སོང་པ་སང་འོ་ད་དེ་ཚང་མ་ལ་རྒྱལ་ལ་བཅོས་ཏེ་བསླབས་ཏེ་སྟིང་ནེ་ཚུལ་ཁྲིམས་བསླབ་པ་གསུམ་ལ་གུས་ཆེར་འགྱུར་ཟེར་ན་མཉམ་པོ་ཚུལ་ཁྲིམས་ལ་སོགས་པའི་དེ་ནི་ཚུལ་ཁྲིམས་འོ་དེ་ནི་བསམ་གཏན་ཀ་བོ་བསམ་གཏན་ནང་འབྲེལ་ཡོད་མཁན་ནི་ཏིང་ངེ་འཛིན་གྱི་བསླབ་པ་ཀ་བོ་ཤེས་རབ་ཀྱི་བསླབ་པ་དེ་གསུམ་པོ་ལ་མ་ནི་རྒྱལ་ལ་ནང་རྒྱལ་ལ་འཕྲོད་པ་དེ་བས་ཁ་ནས་བྲོ་བ་མྱོང་སྟེ་འོ་ད་མ་ནི་ཨི་ལམ་པོ་རང་མ་ཚང་མའི་སང་རྒྱལ་ཤོས་ར་བསམ་ཁ་ནས། དེ་ལམ་པོ་ལ་མ་ནི་གུས་པ་ཆེན་མོ་ན་མཉམ་པོ་ལམ་མི་ཁ་སྤྲོ་བ་ཤུགས་ཆེན་མོ་ཡོང་ཅེས་ཅན་གྱུར་རེད་ཀྱག་ཟེར་ཏེ་དེ་བོ་གསུངས་མཛད་དེ་ཧ་ལས་ཤེས་གསུངས་སོ། དེ་ལ་ལྷག་པ་ཚུལ་ཁྲིམས་ཀྱི་བསླབ་པ་ཞུ་མཁན་པོ་ཀ་བོ་ཡིན་ཀྱག་ཞུ་ན་བསླབ་པ་ནི་སྦྱིན་པ་དང་ཚུལ་ཁྲིམས་དང་བཟོད་པ་གསུམ་ཡིན་ནོ། ད་སྦྱིན་པའི་ཉམས་ལེན་བཅོ་ཅེས་ཚུལ་ཁྲིམས་ཀྱི་ཉམས་ལེན་བཅོ་ཅེས་བཟོད་པའི་ཉམས་ལེན་བཅོ་ཅེས་ཚང་ཀ་ཁྱེད་ལྟ་ན་བསླབ་པ་ཚུལ་ཁྲིམས་ཀྱི་བསླབ་པའི་ནང་ང་འདུ་བ་ནོག། ད་དེ་བོ་ལྷག་པ་ཞུ་མཁན་པོ་ད་རེས་སྔ་ལ་ཞུ་མཁན་ཚོ་བ་ཀ་བོ་ལེགས་སྨོན་དང་འཇིགས་སྐྱོབ་པའི་ཚུལ་ཁྲིམས་མེན་པ། དེ་ནི་འཇིག་རྟེན་པའི་བསམ་གཏན་མེན་པ། འོ་ད་དེ་ནི་དེ་ཙོགས་སུ་ཡོང་དགོས་སོ་ནོག། ཚུལ་ཁྲིམས་ཀྱི་བསླབ་བྱ་ན་དེ་ན་ན་ད་ཅི་ཆོག་ག་རེ་འོ། ལེགས་སྨོན་དང་འཇིགས་སྐྱོབ་མ་ཡིན་མཁན་ནི་ཚུལ་ཁྲིམས་པོ་ཡིན་དགོས་སམ་ཀྱག། ད་དེ་ཙོགས་པ་དེ་ནི་ད་དེ་ནང་དེ་མ་ཡིན་མཁན་ནི་དེ་ནི་ཉམས་ལེན་ཅིག་བཅོ་ན་མཉམ་པོ་ཚུལ་ཁྲིམས་ཀྱི་བསླབ་པའོ། དེ་ནི་ད་སྦྱིན་པ། དེ་ན་ཉམས་ལེན་བཅོ་མཁན་ནི་སྦྱིན་པ། དེ་ན་ཉམས་ལེན་བཅོ་མཁན་ནི་ཚུལ་ཁྲིམས། དེ་ན་ཉམས་ལེན་བཅོ་མཁན་ནི་བཟོད་པ་སྒོམས་ཏེ་ཡོད་མཁན་གསུམ་པོ། འོ་དེ་ནི་ལྷག་པ་ཚུལ་ཁྲིམས་ཀྱི་བསླབ་པའི་ནང་ང་ཆ་ནོག་ཞུ་ཡོད་ཀྱག། དེ་ནས་ལྷག་པ་སེམས་ཀྱི་བསླབ་པ་ནི་བསམ་གཏན་ཡིན་ནོ་ཟེར་ཏེ་ད་རང་ངི་ཀ་བོ་འཇིག་རྟེན་པའི་བསམ་གཏན་ཙོགས་ཤིག་མེན་པ་ལ་ཀ་བོ་ཐེག་པ་ཆེན་པོའི་སེམས་བསྐྱེད་མཁན་དང་འབྲེལ་ཡོད་མཁན་ནི་དེ་ནི་རང་ཏིང་ངེ་འཛིན་ནི་ཉམས་ལེན་ནི་ཚིར་ཀ་ཚང་མ་འོ་ད་ང་དང་བསླབ་པ་སེམས་ཀྱི་བསླབ་པ་ཟེར་མཁན་མེད་ན་འགྱུར་ར་ནོག། དེ་བོ་བསམ་གཏན་ནོག་ཞུ་ནོག། ལྷག་པ་ཤེས་རབ་ཀྱི་བསླབ་པ་ནི་ཤེས་རབ་ཡིན་ནོག་ཟེར། ལྷག་པ་ཤེས་རབ་ཀྱི་བསླབ་པ་ཀ་བོ་དེ་ནི་ཉན་རང་ཤེས་རབ་ཙོགས་ཤིག་མེན་པ་ལ་ཐེག་པ་ཆེན་པོའི་ལམ་དང་འབྲེལ་ཡོད་མཁན་ནི་དེ་ནི་ཤེས་རབ་ནུས་པ་ཅན་པོ་ཁྱེད་དེ་ན་འོ་ད་ཤེས་རབ་ཀྱི་བསླབ་པའི་ནང་འགྱུར་ར་ནོག། དེ་ཙོགས་ཉམས་ལེན་བཅོ་ཅེས་ཅན་ཚང་མ་ཤེས་རབ་བསླབ་པའི་ནང་འགྱུར་ར་ནོག་ཞུ་ནོག། ད་དེ་ནང་ནས་ཡང་ད་ཤེས་རབ་བསླབ་པ་བོ་བདག་མེད་དེ་དོན་ད་དེ་ནས་བདག་མེད་པོའང་ཉན་ཐོས་ལུགས་སི་དེ་ནས་ང་དང་བདག་མེད་ཙམ་པོ་བ་དེ་ཙོགས་ཤིག་མེན་པ་ལ། ད་ཆོས་ཁོ་རང་རང་བཞིན་ནི་བདག་མེད་མཁན་ནི་དེ་ཟུག་གི་ང་དང་ཤེས་རབ་དང་འབྲེལ་ཡོད་མཁན་ནི་དེ་ནི་དེ་ཤེས་རབ་པའང་འཁོར་གསུམ་རྣམ་པར་མི་རྟོག་པའི་ཤེས་རབ་དང་འབྲེལ་ཡོད་མཁན་འོ་དེ་བོ་དེ་ནི་ང་དང་ལྷག་པ་ཤེས་རབ་ཀྱི་བསླབ་པའི་ནང་ཆ་ཀྱག། ད་བརྩོན་འགྲུས་ནི་གསུམ་ཆར་གྱི་གྲོགས་ཡིན་ནོ་གསུངས་ན་མཉམ་པོ་བརྩོན་འགྲུས་བོ་གསུམ་ཀའི་ནང་དགོས་ས་ནོག་གསུངས་ནོག། བསླབ་པ་ཚུལ་ཁྲིམས་ཀྱི་བསླབ་པའི་ནང་བརྩོན་འགྲུས་དགོས་ས་ནོག། བསླབ་པ་ཏིང་ངེ་འཛིན་གྱི་བསླབ་པའི་ནང་བརྩོན་འགྲུས་དགོས་ས་ནོག། ལྷག་པ་ཤེས་རབ་ཀྱི་བསླབ་པའི་ནང་བརྩོན་འགྲུས་དགོས་ས་ནོག། གསུངས་པ་སང་གསུམ་ཆར་གྱི་གྲོགས་ཡིན་ནོ། དེ་ལྟར་ཡང་མདོ་སྡེ་རྒྱན་ལས། ད་ལྷག་པ་མདོ་སྡེ་རྒྱན་ནི་ནང་དེ་བོ་གསུངས་མཛད་དེ་ཀྱང་ཞུ་ནོག། བསླབ་གསུམ་དབང་དུ་མཛད་ན་ནི། རྒྱལ་བས་ཕ་རོལ་ཕྱིན་པ་དྲུག། ཡང་དག་བཤད་དེ་དང་པོ་གསུམ། ཐ་མ་གཉིས་ཀྱིས་རྣམ་པ་གཉིས། གཅིག་ནི་གསུམ་ཆར་ཡང་ལ་གཏོགས། གསུམ་ཆར་ལ་ཡང་གཏོགས་ཞེས་གསུངས་སོ། ད་དེ་བས་དོན་དག་པོ་ཁྱེད་ལྟ་ན། ད་དེ་ན་རྒྱ་ཀ་བོ། བསླབ་གསུམ་དབང་དུ་མཛད་ན་ནི་ཞུ་ན་མཉམ་པོ། དེ་ནས་བྱང་ཆུབ་སེམས་དཔའ་བོ་ནི་ཁྱེད་ལྟ་ན་ལམ་བསླབ་པ་གསུམ་ལ་ཉམས་ལེན་བཅོས་པའི་སྒྲུབ་པ་ཉམས་ལེན་བཅོ་ན་མཉམ་པོ། དེ་བས་སྒྲུབ་པ་ཉམས་ལེན་བཅོ་མཁན་པའི་བཞག་སྟེ་ཞུ་ཀྱག་ཧ། དེ་ཟུག་གི་ང་དང་ཚིར་ཀ་བོ་ནི་ཁ་སྐྱོད་མཁན་པའི་བཞག་སྟེ་རྒྱལ་བ་སངས་རྒྱས་ཡང་དག་པར་རྫོགས་པའི་སངས་རྒྱལ་བའི་ཁྱེད་ལྟ་ན་ཕ་རོལ་ཏུ་ཕྱིན་པ་དྲུག། འོ་དེ་ནས་དེ་བོ་ཁྱེད་ལྟ་ན་ག་ཟུག་ཞིག་ཡིན་མིན་ཟེར་མཁན་ཚིར་ཀ་ལ་ལྟད་མོ་ན་མཉམ་པོ་ཡང་དག་པར་དེ་ནས་སྟོན་ན་མཛད་དེ་ཡོད་དེ་ནོག། བཤད་ད་མཛད་དེ་ཡོད་དེ་ནོག། དེ་ནས་དེ་བཤད་མཁན་པོ་ཀ་བོ་ཁྱེད་ལྟ་ན་དང་པོ་གསུམ། ཀ་བོ་དེ་ནས་ང་དང་དང་པོ་དེ་ནས་ད་ ད་མགོ་མ་ཚུལ་ད་མགོ་མ་དང་པོ་གསུམ་ཞུ་ན་མཉམ་པོ་སྦྱིན་པ་ཚུལ་ཁྲིམས། འོ་ད་དེ་བཟོད་པ་གསུམ་པོ་ཡིན་ཀྱག། ད་དེ་སྦྱིན་པ་ཚུལ་ཁྲིམས་བཟོད་པ་ཚང་ཀའང་ཁྱེར་ཏེ་ན་ག་ཟུག་ཞིག་ང་དང་སྦྱིན་པ་བཏང་མཁན་བེ་བྱས་ཏེ་འོ་ད་བུ་མོ་ཙོགས་ཤིག་ག་ནོར་རྫས་ལ་སོགས་པ་མ་ནེ་མི་ལྟ་བ། ད་ནི་ང་དང་སྦྱིན་པ་ཞིག་བཏང་མཁན་ནི་བྱས་ཏེ་དེ་ནི་ཡང་ང་དང་སེམས་པ་ངན་པ་རིག་ནོར་ཅ་ལག་རིག་ག་ཐོབ་ཅེས་ཙོགས་ཤིག་གི་བྱས་ཏེ་སྦྱིན་པ་བཏང་མཁན་མ་ཡིན་མཁན་ཅིག། དེ་ནས་ཚུལ་ཁྲིམས་ཡང་དག་པར་ལེན་པའི་རྒྱུ་ཡི་ཚོགས། འོ་ད་དེ་བོ་ཁྱེར་ཏེ་ན་ཚུལ་ཁྲིམས་པོ་དེ་ནས་ད་རྒྱལ་ལ་ཞིག་ཉམས་ལེན་བཅོས་ཏེ་ཡོད་མཁན་ནི་དེ་བོའི་རྒྱུ་ཡི་ཚོགས། དེ་བོ་རྒྱུ་དེ་དེ་ནོག། དེ་ནས་དེ་ཙོགས་ཉམས་ལེན་བཅོ་ན་མཉམ་པོ་དེ་བོའི་བྱས་ཏེ་དེ་ནས་ང་དང་བཟོད་པ་ཁོ་རང་རང་བཞིན་ནི་རྒྱལ་ལ་ཅིག་ཡོངས་པ་སང་དེ་བཟོད་པས་དེ་ནས་ང་དང་དག་ས་དེ་བོ་ཡོང་ནོག་པ། གཤེ་ཡང་སླར་མི་གཤེ་བ་ལ། ཁྲོ་ཡང་སླར་མི་ཁྲོ་བ། བརྡེག་ཀྱང་སླར་མི་བརྡེག་པ་ཟེར་ཏེ་ད་དེ་ཙོགས་པའི་ང་དང་བཟོད་པ་ནང་འབྲེལ་ཡོད་མཁན་ནི་ཉམས་ལེན་བཅོ་ཅེས་ཟེར་ཏེ་ནོག་པ། དཔེར་ན་ཁྲོ་ཡོང་ན་ཡང་སྐྱར་ཡོང་ཅེས་མེད་ཀྱག། རྡུང་ན་ཡང་སྐྱར་རྡུང་ཅེས་ཙོགས་ཤིག་མེད་ནོག་ཟེར་ར་ཙོགས་སེ་དེ་ཙོགས་པའི་ཉམས་ལེན་ཚང་མ་ཁྱེར་ཏེ་ན་དེ་ན་ཀའོ་ཚུལ་ཁྲིམས་རྒྱལ་ལ་བཅོ་མཁན་ནི་སྲུང་སྟན་མི་བྱས་ཏེ་དེ་བོའི་རྒྱུ་ལས་བརྟེན་ཏེ་ཡོང་ནོག་སོ་བཟོད་པའི་ཉམས་ལེན་པོའང་། དེ་ནས་ཚུལ་ཁྲིམས་པོའང་ཁྱེར་ཏེ་ན་ང་དང་ཡིན་ལུགས་ཚུལ་ལྡན་ནི་དེ་ནས་ཀའོ་སྦྱིན་པ་ཞིག་བཏང་མཁན་བེ་བྱས་ཏེ་ཡང་ཚུལ་ཁྲིམས་ནུས་པ་ཆེན་མོ་འགྱུར་ར་ནོག། སོང་པ་སང་དོན་དག་པོ་སྦྱིན་པའི་བྱས་ཏེ་ཚུལ་ཁྲིམས་རྒྱལ་ལ་ཚུལ་ཁྲིམས་བྱས་ཏེ་དེ་ནས་བཟོད་པ་རྒྱལ་ལ་ཡོང་ནོག་ཟེར་ཏེ་གསུངས་ཀྱག། འོ་ད་དེ་བོ་སོང་པ་སང་དེ་ལམ་སྦྱིན་པ་ཚུལ་ཁྲིམས་བཟོད་པ་གསུམ་གྱི་ལམ་ཚིར་ཀ་བོ་ཁྱེར་ཏེ་ན་གསུམ་པོ་གོ་མ་ཞུ་ས་ལྟ་ན་མཛད་དེ་ནོག། དང་པོ་གསུམ་ཞུས་ཏེ། ད་ཐ་མ་གཉིས་ཀྱི་རྣམ་པ་གཉིས་སོང་ན་མཉམ་པོ་ད་ཐ་མ་ཀའོ་བརྩོན་འགྲུས་པོ་བུད་དེ་དེ་ནས་བསམ་གཏན་ནང་ཤེས་རབ་གཉིས་ཀ་ནི་རྒྱག་པ། ད་ཕར་ཕྱིན་ཐ་མ་བསམ་གཏན་ནང་ཤེས་རབ་གཉིས་ཀའི་བསླབ་བྱའོ། ད་གཉིས་ཀའི་ནང་ང་དེ་བོ་ད་བསྡུས་ཏེ་གཉིས་ཟེར་ན་མཉམ་པོ་དེ་བསླབ་བྱ་གཉིས་པོའང་ཀའོ་བསམ་གཏན་ནི་རྩེ་གཅིག་ག་གནས་ས་ན་མཉམ་པོ་ཞུ་ནོག། ད་སེམས་བསམ་གཏན་ལ་རྩེ་གཅིག་ཏུ་གནས་ས་ན་མཉམ་པོ། དེ་ནས་ལྷག་པའི་སེམས་པའི་བསླབ་བྱ་དེ་བོའི་ནང་ཡོང་ང་ནོག་པ། སོང་པ་སང་དེ་ནས་ད་དེ་ན་བའི་བསམ་གཏན་ལ་ཙམ་ཞིག་རྒྱལ་ལ་གནས་ཐུབ་པ་ན་དེ་བོའི་དེ་ནས་ཆོས་རབ་རྣམ་དུ་འབྱེད་པའི་ཤེས་རབ་ཟེར་མཁན་པོ་རྒྱུད་ལ་སྐྱེ་ཐུབ་པ་ཀྱག། འོ་ད་དེ་བོ་དེ་ནས་ལྷག་པ་ཤེས་རབ་ཀྱི་བསླབ་པ་ཟེར་མཁན་པོ་དེ་བོའི་ནང་ནས་ཡོང་ང་ནོག། སོང་པ་སང་ཁོ་རང་ཡིན་ན་གོ་རིམ་མ་བདེ་མོ་ཞིག་ཡོད་དེ་འདུག་ཨ། མགོ་མ་གསུམ་པོ་ལ་ཀའོ་སྦྱིན་པའི་རྒྱལ་ལ་ཉམས་ལེན་བཅོ་མཁན་པའི་ཡིན་ལུགས་ཚུལ་དང་ཉམས་ལེན་བཅོ་མཁན་པའི་རྗེས་སུ་ཚུལ་ཁྲིམས་རྒྱལ་ལ་ཡོངས། ཚུལ་ཁྲིམས་རྒྱལ་ལ་བཅོ་མཁན་ནི་རྒྱུ་བཅོས་ཏེ་དེ་ནི་ང་དང་བཟོད་པ་རྒྱལ་ལ་ཞིག་སྒོམ་ཐུབ། བཟོད་པ་རྒྱལ་ལ་ཞིག་སྒོམ་ཐུབ་མཁན་དེ་གསུམ་ཀ་དེ་ནི་བསྡུས་ཏེ་ནང་དེ་ནི་བསམ་གཏན་ཏིང་ངེ་འཛིན་རྒྱལ་ལ་སྐྱེ་ཐུབ་པ་ཀྱག། ཏིང་ངེ་འཛིན་རྒྱལ་ལ་སྐྱེ་ཐུབ་པ་ན་དེ་བོའི་རྗེས་ཏེ་ཤེས་རབ་ནུས་པ་ཅན་འགྱུར་ཐུབ་པ་ནོག། འོ་ད་དེ་ཚང་ཀའི་ཕི་ཡ་གཅིག་ནི་གསུམ་ཆར་ཡང་ལ་ཡང་རྟོགས་ཟེར་ན་མཉམ་པོ་དེ་ནས་ཕར་ཕྱིན་གཅིག་ཀའོ་ད་བརྩོན་འགྲུས་པོ་ཡིན་ནོག་པ། དགེ་བ་ལ་སྤྲོ་བ་སྐྱེད་པ། དེ་ནས་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་ན་བརྩོན་གང་དགེ་ལ་སྤྲོ་བའོ་གསུངས་ཏེ། ད་བརྩོན་འགྲུས་ཟེར་མཁན་པོ་སྤྱིར་བཏང་ནས་འཇིག་རྟེན་ཐ་མལ་པའི་ལས་ཤིག་ཆུང་ཅིག་བཅོ་ནའང་དེ་ལ་བརྩོན་འགྲུས་དགོས་ས་ནོག། དེ་རིང་ཉིན་མ་ནས་དཀྲོག་ཤེས་ང་ཞིག་འབད་བརྩོན་བཅོས་པིན་ཟེར་ཏེ་ཞུ་ཟེར་ར་མི་ར། ཡིན་ནའང་དེ་ཙོགས་མེན་པ་ལ་བརྩོན་འགྲུས་དགེ་བ་ལ་ཐད་པོ་ནང་དགའ་མོ་ནང་མཉམ་པོ་འཇུག་མཁན་ཅིག་ཡིན་དགོས་ས་ཀྱག། སོང་པ་སང་འོ་དེ་ཙོགས་དགེ་བའི་སེམས་པོ་ནི་ད་སྦྱིན་པའི་གནས་སྐབས་ལ་དགོས་ས་ནོག། ཚུལ་ཁྲིམས་མའི་གནས་སྐབས་ལ་དགོས་ས་ནོག། བཟོད་པའི་གནས་སྐབས་ལ་དགོས་ས་ནོག། དེ་ནས་བསམ་གཏན་ནི་གནས་སྐབས་ལ་དགོས་ས་ནོག། ཤེས་རབ་པའི་གནས་སྐབས་ལ་དགོས་ས་ནོག་ཟེར་ཏེ་གསུངས་ཀྱག། སོང་པ་སང་གསུམ་ཀའི་ནང་གོ་བ། ད་གསུམ་ཆ་ལ་དགོས་མཁན་གྱུར་ཏེ་ནོག། ཞེས་གསུངས་སོ། དེའི་ཕྱིར་ན། ད་ཕ་རོལ་ཏུ་ཕྱིན་པ་དྲུག་གི་སྡོམ་པའི་ནང་གསུང་བ་མཛད་དེ་འདུག། སྦྱིན་དང་ཚུལ་ཁྲིམས་བཟོད་པ་དང་། བརྩོན་འགྲུས་བསམ་གཏན་ཤེས་རབ་སྟེ། དེ་ལྟར་རྣམ་པ་དྲུག་པོ་འདི། འཇུག་པའི་སེམས་བསྐྱེད་བསླབ་བྱ་བསྡུས། གསུང་བ་མཛད་དེ་ད། དེ་ཙོགས་ཕར་ཕྱིན་དྲུག་གི་རྗེས་སུ་འཇུག་པ་སེམས་བསྐྱེད་དེ་བསླབ་བྱ་བོ་དེ་ན་དོན་དག་དེ་བསྡུས་ཏེ་དེ་ཙོགས་ཡོང་ང་ནོག་ཞེས་པའོ། ལག་བཟང་གིས་ཞུས་པའི་མདོ་ལས། མདོ་ལས་ཀྱང་། ལག་བཟང་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་མྱུར་དུ་མངོན་པར་རྫོགས་པར་བྱང་ཆུབ་པར་བྱ་བའི་ཕྱིར། ཕ་རོལ་ཏུ་ཕྱིན་པ་དྲུག་པོ་འདི་དག་ལ་རྟག་པར་རྒྱུན་དུ་ཡོངས་སུ་རྫོགས་པར་བྱའོ། དྲུག་གང་ཞེ་ན། འདི་ལྟ་སྟེ་སྦྱིན་པ་ཕ་རོལ་ཏུ་ཕྱིན་པ་དང་། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ་དང་། བཟོད་པའི་ཕ་རོལ་ཏུ་ཕྱིན་པ་དང་། བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ་དང་། བསམ་གཏན་གྱི་ཕ་རོལ་ཏུ་ཕྱིན་པ་དང་། དྲུག་པོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟེ་ཞེས་གསུངས་སོ། ཕ་རོལ་ཏུ་ཕྱིན་པ་དྲུག་པོ་འདི་དག་ཀྱང་བསྡུས་དོན་རྣམ་པར་གཞག་པ་དང་ཡན་ལག་བརྒྱད་པར་བཤད་པ་ཉིད་ཀྱིས་ཤེས་པར་བྱའོ། འོ་ད་དེ་སོང་པ་སང་ནི་ད་ལག་བཟང་ཞུས་ཏེ་ཡོད་མཁན་ནི་དེ་བོ་ཞུས་ཏེ་སངས་རྒྱས་སི་མདོ་ཡི་ནང་དེ་བོ་གསུངས་མཛད་དེ་ནོག། ལག་བཟང་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཀ་བོ་ཐེག་པ་ཆེན་པོའི་ལམ་ནང་འབྲེལ་ཡོད་མཁན་ནི་ས་དེ་ནི་ཆེན་པོ་ལ་གནས་ཏེ་ཡོད་མཁན་ནི་བྱང་ཆུབ་སེམས་དཔའ་བོ་ནི་དེ་ནི་མགྱོགས་པ་ནང་མགྱོགས་པ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ཀ་བོ་ཅོ་ནོག་ཟེར་ན་ཕར་ཕྱིན་དྲུག་གི་དེ་ཉམས་ལེན་པོ་ཁྱེད་ལྟ་ན་དུས་རྒྱུན་དུ་ཁོང་ནི་མ་ནི་མ་ང་ཆེན་མོ་ན་མཉམ་པོ་འབད་བརྩོན་ཆེན་མོ་ན་མཉམ་པོ་མཛད་ད་ནོག་ཟེར་ཏེ་ཉམས་ལེན་པོ། ད་དེ་ཉམས་ལེན་དྲུག་པོ་ཀ་བོ་ཨིན་ནོག་ཟེར་ན་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཟེར་མཁན་པོ་ཨིན་ནོག་ཟེར་ཏེ་གསུངས་པ་ཅིག་དང་། ད་གསུངས་པ་སང་འོ་དེ་ཚོ་ཕར་ཕྱིན་དྲུག་པོ་ཚང་མ་ཁྱེད་ལྟ་ན་ང་དང་ད་དོན་དག་པོ་ཀ་ཟུག་ཞིག་ཨིན་མིན་ཟེར་མཁན་ནི་སྐོར་ལ་དེ་ནི་བཤད་ཅེས་ཅན་པོ་ལ་དེ་ནི་བསྡུས་ཏེ་བཤད་ཅེས་ཤིག་ནང་དེ་ནས་ཡན་ལག་རྒྱས་བཤད་བཅོས་ཏེ་བཤད་ཅེས་ཤིག་ནང་གཉིས་ཡོད། ད་དེ་བའི་ནང་ནས་དང་པོ་བསྡུས་དོན་བཤད་ཅེས་པོ་ཅན་པོ་འི་བོ་ཨིན་ནོག་གསུངས་ཏེ་ད་འོ་དེ་བོ་ཞུས་ས། ད་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།